ସାଙ୍ଗ ମୋ ଦେହ ଖରାପ ଅଛି, ମୁଁ ଯାଉଛି ଘରକୁ ଯିବି। अरे शुभ तू स्कूल जाइलु टी तोर तो टाइम ही नहीं तू कोन एते जल्दी आइली भरी स्कूल रो देहटा काई गरम लागी सेति पे मु सारू कहि पळै आसीली। तो देह कोन है रे शुभ? पापा मु जानिनी मते लागुछि मु आ बंचिबिनी। ए अशुभ कथा गुरा तुंडे दना। अरे तो माँ तो अकाले रे चली गला हमके छाड़ी की आ तोर जदी किछि हे जीवो मु तो बिना केमिति बंचिबि रे शुभ? तो बिना केमिति बंचिबि? तो देह तो भल ना तू ए जा खाई टिके सोई पड़िबू मु टिके जाए साहुकार को पाखरु आसी जा करू पर्यंत झाड़ू टिके मरा हलानी घरे बहुत काम तू केते बेले ठीक समय आसु की आज भी ठीक समय आसीबू हो जा अलमारू खाता पत्र नहीं आस हौ बाबू आपण बसंते मु नै जाउछि बाबू आज्ञा प्रभु तू बस्ता गोटे जलखिया करी आसी आज्ञा बाबू नाहंती ना हांती बाबू अछंती ना चौकी अछि ना बाबू अछंती बाबू आज्ञा राजू आसीची और रघु मु आछी राजू रघु आज्ञा राजू खाता डाल लो नियंतु राजू आज जो समय आसु ठीक समय आसु आकुका एठी बस हाँ एठी राजूर अछि एथर शुद्ध मूल मिसाई की 1500 मुद्रा होउछि दियो नाई शांति मु पैसा दबा पई आसीनी आ कुआडा आसु मो मुह देखिबा को आसु उठ सेठू जल्दी आसले मुह देखिबे जा
ଆଜି ପୁଅ ଦେହ ଖରାପ, କାଲି ସ୍ତ୍ରୀ ଦେହ ଖରାପ, ତାପରେ ଝିଅ ଦେହ ଖରାପ, ସବୁବେଳେ ଗୋଟେ ଗୋଟେ ବାହାନା କରିକି ଆସୁଛୁ। ତୁ ଯୋଉଦିନ ମୋ ଶୁଦ୍ଧ ମୂଳ ଆଣିକି ଆସିବୁ ମୋ ଦୁଆରେ ପାଦ ଦବୁ। ଚାଲ ଏଠୁ। ସାଉକାର ଆଜ୍ଞା ନମସ୍କାର। ଆରେ ରାମ, ସାଉକାର ଆଜ୍ଞା ଆପଣଙ୍କର ଯୋଉ ବାକି ପଇସା ନିଅନ୍ତୁ। ଭଲ କଥା। ରାମ, ତୋରି ଭଳି ଯଦି ସବୁ ଲୋକ ଠିକ ହୁଅନ୍ତି ତାହେଲେ ମୋ ବାକି ପଇସାଟା ଠିକ ସମୟରେ ମିଳିଯିବ। ମତେ ଆଉ ବାର ଦୁଆର ହବାକୁ ପଡ଼ିବନି। ତୋର ଯେତେବେଳେ ଅସୁବିଧା ହବ ତୁ ମୋ ପାଖକୁ ଆସିବୁ। ସାଉକାର ଆଜ୍ଞା ଆମେ ଆପଣ ପାଖକୁ ନ ଆସିକି ଆଉ କାହା ପାଖକୁ ଯିବୁ? ଆପଣ ତ ଆମର ସବୁ କିଛି। ହଉ ରାମ, ତୁ ଏବେ ଯା, ମୋର ବହୁତ କାମ ଅଛି। ବାପା ଡାକ୍ତରଖାନା ଯିବା। ନାଇଁ ରେ ଶୁଭ, ସାହୁକାରଙ୍କ ପାଖକୁ ଯାଇଥିଲି, ସେ ପଇସା ନ ଦେଇ ମତେ ଅପମାନ କରି ତଡ଼ି ଦେଲେ। ତୁ ଜମା ବ୍ୟସ୍ତ ହନ, ଚାଲ ଆମେ ଯିବା ଡାକ୍ତରଖାନା। ବାପା ସାହୁକାର ତ ପଇସା ଦେଉନାହାନ୍ତି, କେମିତି ଯିବା ଡାକ୍ତରଖାନା? ତୁ କାହିଁ ବ୍ୟସ୍ତ ହଉଛୁ? ମୋର ଏ ଘର ଖଣ୍ଡିକ ବିକି ତତେ ମୁଁ ଡାକ୍ତରଖାନା ନେବି, ତତେ ଭଲ କରିବି। ବାବା ତମକୁ ମୋର ଆଣି ମତେ ସାହୁକାର ପାଖକୁ ନେଇକି ଚାଲ। ଆରେ ତୁ ବୁଝୁନୁ କାହିଁକି? ସାହୁକାର ତ ମତେ ଅପମାନ କଲେ, ଯଦି ତତେ ଅପମାନ କରିବି ମୁଁ ସହିପାରିବି ତ? ହଉ ବାପା ମତେ ସାହୁକାର ପାଖକୁ ନେଇକି ଚାଲ। ହଉ, ତୁ ଯଦି କହୁଛୁ ଚାଲ, ମୁଁ ତତେ ସାହୁକାରଙ୍କ ପାଖକୁ ନେଇକି ଯିବି। ଚାଲ ଯିବା ଆମେ। ଆରେ ରାଜୁ, ପୁଅକୁ ନେଇକି ଆସୁଛୁ? ଜୁଆରେ ସାନ୍ତେ ଏଠିକି ଆସିବ। ଆରେ ସତରେ ତୋ ଦେହ ଖରାପ? ଆରେ ରାଜୁ, ମୁଁ ଭାବୁଥିଲି ମିଛ କଥା। ତୋର କେତେ ପଇସା ଦରକାର ନେ। ଆରେ ରଘୁ, ଆଲମାରିରୁ ଯା ପଇସା ନେଇ ଆ। ଆଉ ରାଜୁର ଯେତେ ଦରକାର ତାକୁ ଦେଇଦେ। ରାଜୁ ଏପଟକୁ ଆସ। ବାବୁ ନିଅନ୍ତୁ ପଇସା। ହଉ ରାଜୁ ନେ, ଯା ଆଗ ତୋ ପୁଅ ଦେହ ଭଲ କର, ତାପରେ ପଇସା କଥା ଚିନ୍ତା କରିବା। ଯା। ଆଜ୍ଞା ଶାନ୍ତି, ଆସୁଛୁ ଆମେ। ଆଜ୍ଞା। ଆସୁ।